ଅନେକ ସୂତ୍ରରୁ ଜାଣିଲା ପରେ ଆମେ ସେଦିନ ବାହାରି ପଡ଼ିଥିଲୁ ବଲାଙ୍ଗୀର ସ୍ଥିତ ଗୋପବନ୍ଧୁ ନଗରର ସେଇ ଶୈବପୀଠକୁ। ବଲାଙ୍ଗୀର ରାଜେନ୍ଦ୍ର କଲେଜ ଛକଠାରୁ ଅନତି ଦୂର ଗଲା ପରେ ଗ୍ରିଡ୍ ପଡ଼େ ଏବଂ ଗ୍ରିଡ୍ର ପଛ ପାର୍ଶ୍ୱ ଦେଇ ଗଲେ ଜୟନ୍ତୀ ଦେବୀଙ୍କ ଘର ଆମେ ପାଇଥାଉଁ। ଯଦିଓ ସହରର ଉପକଣ୍ଠରେ ତାଙ୍କ ଘର ଅବସ୍ଥିତ, କିନ୍ତୁ ଦେବଦେବ ମହାଦେବଙ୍କର ସେଇ ମହିମା ସମସ୍ତଙ୍କ ପାଖରେ ପହଞ୍ଚି ପାରିଛି। ଆମେ ଆଜି ତାଙ୍କ ଘରେ ପହଞ୍ଚିଛୁ ଏବଂ ସେଇ ଶିବଙ୍କ ମହିମା ତାଙ୍କ ପରିବାର ବର୍ଗଠୁ ଶୁଣିବୁ। त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। ॐ त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। ॐ त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। ॐ त्र्यम्बकं यजामहे सुगन्धिं पुष्टिवर्धनम्। त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्योर्मुक्षीयमामृतात्। उर्वारुकमिव बन्धनान् मृत्योर्मुक्षीयमामृतात्। ଆମେ ଗୋପବନ୍ଧୁ ନଗରର ସେ ପରିବାରର ଘରକୁ ଆସିଛୁଁ, ଯାହାକି ବର୍ତ୍ତମାନ ଚର୍ଚ୍ଚାରେ ଅଛନ୍। ଆମେ ତାଙ୍କର ଘରକେ ଆସିଛୁଁ ଏବଂ ତାଙ୍କର ଫ୍ୟାମିଲି ମେମ୍ବର୍ସକୁ ଭେଟ୍ମା, ସେମାନଙ୍କର ପରିବାର ଲୋକଙ୍କୁ ଭେଟ୍ମା, ସେମାନେ ଚାଲିଛେ ତାଙ୍କର ଆଲୋଚନା, ଆମେ ଭେଟ୍ମା ଆଉ ତାଙ୍କୁ ଭେଟ୍ମା। ମା ନମସ୍କାର। ହଁ, ଆଉ ଅନ୍ୟ ସଦସ୍ୟମାନେ ବି ଅଛନ୍, ଆମେ ତାଙ୍କର ସାଙ୍ଗେ କିଛି ଆଲୋଚନା କର୍ମା। ବଲାଙ୍ଗୀର ଗୋପବନ୍ଧୁ ନଗରରେ ଥିବା ସେଇ ଶିବ ବାବାଙ୍କର ଘର, ଯେନ୍ ଘର କି ବର୍ତ୍ତମାନ ଆଉ ଯେନ୍ ପୂଜା ଅର୍ଚ୍ଚନା ବଲାଙ୍ଗୀରର ପ୍ରତ୍ୟେକ ମିଡ଼ିଆରେ ଛାଇ ଯାଇଛେ, ଆମେ ସେ ପରିବାର ପାଖେ ଆସିଛୁଁ। ଆଉ ସେ ପରିବାର ସହିତ ଆମେ କିଛି ଆଲୋଚନା କରମୁ। ମା, ନମସ୍କାର। ନମସ୍କାର। ଆପଣ ଇ ପୂଜା କେବେଠୁ ଆରମ୍ଭ ହେଲା, ଆଉ ପୂଜା କରବାର ପ୍ରଥମ ଉଦ୍ୟୋକ୍ତା କିଏ, ଆଉ କାହାର ଲାଗି ପୂଜା ହେଲା, ଇତାର ବିଷୟରେ ଟିକେ ସବିଶେଷ ବିବରଣୀ ଦେବେ। ରାଧାକାନ୍ତ ବଗର୍ତ୍ତି, ମୋର୍ ବଡ଼ ପୁଅ ଯେନ୍ଟା ହଉଛେ ରାଧାକାନ୍ତ ବଗର୍ତ୍ତି। ସେ ବାବୁ ଏକ କ୍ଲାସ୍ ପଢୁଥିଲା, ଲାଲଡିଗିରେ ଆସିଲୁ ଆମେ। ଆଉ ସେ ଦୁଇ କ୍ଲାସ୍ ପଢ଼ବାର୍ ମଧ୍ୟମରେ ତାମାନେ ତାହାକେ ସପନା ହେଲା। ସବୁବେଲେ ସେ ସାପ ଆସିକରି ତାହାକେ ଦର୍ଶନ ଦିଅନ୍। ଯେନେ ଆମେ ପୂଜା କରୁଛୁଁ ଇହାଦେ, ସେ ଜାଗାକେ ଯାଇକରି ମୁଡ଼କେ ଲୁଏଇଁ ଦିଅନ୍। ସେ ସର୍ପ ବହୁତ ବଡ଼ ସର୍ପ, ଧଳାଟା। ସେଟା ସେ ସବୁବେଲେ କହେ ଯେ ଛୋଟ୍ ଛୁଆ କହୁଛେ, ଏନ୍ତା ଧ୍ୟାନ ନାଇଁ ଦେଲି ଟିକେ, 2 ବରଷ ତକ୍ ଧ୍ୟାନ ନାଇଁ ଦେଲି। ତିନ୍ କ୍ଲାସ୍ ଯେତେବେଲେ ପଢ଼ଲା ବେଲେ, ସେତେବେଲେ ସେ ଫେର୍ କହେଲା, ଦିନେ ବି ଶୁଇ ନି ପାରବା, ସେ ସର୍ପ ଆସୁଛେ ଆର୍ ରାତି ବି ଶୁଇ ନି ପାରବା, ଚେତି କରି ବି ମୁଇଁ ଦେଖୁଛେଁ, ନାଇଁ ଡରବାର୍ କେଁ? ନାଇଁ ଡରବାର୍। ହେଲେ ସେନେ ଯାଇକରି ମୁଡ଼୍ ଲୁହିଁ ଦଉଛେ, ଭିତରକେ ଯାଉଛେ ଆଉ ଭିତରକେ ଯାଉଛେ ଆଉ ମୁଡ଼୍ ଲୁହିଁ ଦଉଛେ ବୋଲା କି, ହେନ୍ତା ହେଲେ ତତେ ପୂଜା କର୍ ବୋଲୁଛନ୍ ମା, ବୋଇଲି। ବୋଇଲେ ସେ ମାଟି ଟିକେ ନେଇକରି ଏନ୍ତା କରିକରି ଲିଙ୍ଗ ବାଗି କରିଦେ, ଛୋଟ୍ ଛୁଆ ତ, ଛୋଟ୍ କରିକରି ଏନ୍ତା ଲିଙ୍ଗ ବାଗି କରି ଥାପି ଦେଲା ସେ ଜାଗାରେ। ସେଇ ଜାଗାରେ ସେଇଠାନୁ, ସେ ଦିନ ଠାନୁ ସେ ଗୁରସ୍ ଟିକେ, ଫୁଲ୍ ଦୁଇଟା, ବେଲପତର୍ ଟେ କରି କରି, ଏଇ ବେଲ୍ ଗଛ ବି ଆମର୍ ତାମାନେ ଉତ୍ପତ୍ତି ହେଇଗଲା। ଦେଖ, ବାବା ବି ଆସିଲେ, ସେ ବେଲ୍ ଗଛ ବି ଏତ୍କି ଦିନୁ ଅଛନ୍, 30 ବରଷ ହେଲା, 30-32 ବରଷ ହେଲା। ସେ ବେଲପତର୍ ନେଇକରି ସେନେ ପୂଜା କରୁଛନ୍ ଯେ ବାବା। ଆମେ ଫେର୍ ହେନ୍ତା କରି କରି 15 ବରଷ ତକ୍ କଲୁ। ତାପରେ ମଝିରେ ମଝିରେ ବାବା ମାନେ ଦର୍ଶନ ଦେଲେ, ତାର୍ ବାପାକେ ବି ସପନା ହେଲେ, ବାବୁ ପୂଜାରୀ, ତୁଇ ବି ପୂଜା କରବୁ, ଆଉ ତୁଇ ଯାଣା ଇଠାନେ ଭାବିକରି ଦେବୁ, ଯାହାକେ ଛୁଆ ଗୁଟେ ବି ଆସ୍ବା, କେନ୍ ରୋଗ ବେମାର୍ କି କେନ୍ତା ହେଲେ ବି ତୁଇ ଆମର୍ ଫୁଲ୍ ଗୁଟେ ଦେବୁ ଆଉ ସେମାନଙ୍କୁ ବଟେଇ ଦେବୁ, ସେମାନେ ଭଲ୍ ହେଇଯିବେ। ଏନ୍ତା କରି କରି ବି ଆମେ ତାମାନେ 30 ବରଷ ହେଲା କରୁଥିଲୁ, ତାର୍ ବାପା ଏବେ ନାଇଁନ। ଆପଣଙ୍କର ପରିବାରରେ ପିଲା ଛୁଆ? ପିଲା ଛୁଆ 10ଟା। ପୁଅ ପାଞ୍ଚଟା। ସମସ୍ତେ ଇ ପୂଜା ପଦ୍ଧତିରେ ସମସ୍ତଙ୍କ ଶ୍ରଦ୍ଧା? ହଁ, ଶ୍ରଦ୍ଧା ସମସ୍ତେ। ସମସ୍ତଙ୍କୁ ଦର୍ଶନ ବି ଦଉଛନ୍। ଆମେ ବର୍ତ୍ତମାନ ଆମର ପାଖେ ପରିବାରର ଯେନ୍ ସଦସ୍ୟମାନେ ଅଛନ୍, ତାଙ୍କର ସହିତ ଟିକେ ବି ଆଲୋଚନା କର୍ମା। ହଁ, କହ। ଆପଣ ଇ ଘରର କେତେ ନମ୍ବର ସଦସ୍ୟ? ମୁଇଁ ଝିଅ ଭିତରୁ 3 ନମ୍ବର। ଇ ପୂଜାକେ ନେଇକିରି ଆପଣଙ୍କର ଅନୁଭୂତି କାଣା? ପୂଜା ବେଲେ ଆମେ ଯେତେ ଦିନ ଛୋଟ ଛୋଟ ବେଲେ ତ ଯେତେ ଦିନ ଜାନଲୁ ନ, ଜାନଲା ଦିନୁ ସେ ମହାପ୍ରଭୁ ମାନେ ଆମେ କିଛି ନାଇଁ ଜାନତେ। ବାକି ଯେତେବେଲେ ଘରେ ଯେତେବେଲେ ରହେଲୁ, ଆସଲୁ, ଯେତେବେଲେ ମହାପ୍ରଭୁ, ଯେତେବେଲେ ମୋର୍ ବଡ ଭାଇ ଯେତେବେଲେ ପୂଜା କଲେ, ସପନା ହେଲେ ଯେତେବେଲେ, ସେ ଦିନଠୁ ଆମେ ମାନୁଛୁ ମହାପ୍ରଭୁ ଭଗବାନ। କାଣା ତ ଆମେ ଯେତେବେଲେ ଦେଖଲୁ, ନିଜର ଆଖିରେ ଜାନଲୁ, ପୂଜା ଯେତେ ଲୋକ ଆସଲେ ସମସ୍ତେ, ସବୁ ପୂଜା ପ୍ରାର୍ଥନା ସବୁ ହୁଏ ଘରେ, ଯେତେ ମାନସିକ କରି ଆସନ୍, ସବୁ କରି ଆସନ୍। ଯେତେବେଲେ ବି ଆମ ଘରେ ଯେତେ ବି ରୋଗ ସୋଗ, ଯାହା ବି ଦୁଃଖ କଷ୍ଟ ହେଲା, ଯେ ବି ଆସଲେ ଇନ ମାନସିକ କରିକିରି ଗୁହାରି କରିକି ଯାଉଛନ୍, ସବୁ ଦେଖଲୁ, ଛୋଟ ଜାନଲୁ ବେଲେ ଆମେ ବି ଆମର ଉପରେ ବି ଏଥର ଗୁଟେ ମହାପ୍ରଭୁ ଭଗବାନକେ ନେଇକିରି ଗୁଟେ ବହୁତ ଖୁସି ଲାଗଲା ଯେ ଆମ ମହାପ୍ରଭୁ, ଆମ ଘରେ ଆମ ମହାପ୍ରଭୁ ଅଛନ୍। ଆମେ ଏନ୍ତା ସେନ୍ତା ଆମେ ନିଜେ ଆମେ ବି ଯାଉଥିଲୁ ଗୁଟେ ମନ୍ଦିରକେ ଯେ ପୂଜା କରବାର୍ ଲାଗି, ଯେତେ ଲାଗଲା ଯେ ଆମର ଘରେ ଅଛନ୍ ମହାପ୍ରଭୁ, ଆମେ ଯାଇକିରି ଖୋଜୁଛୁ, ଏନ୍ତା ଲାଗଲା। ତାପରେ ନିଜେ ଯେତେବେଲେ ଜାନଲୁ, ଘରେ ଏଥର କରି ପୂଜା ପାଠ କରବାର୍ ଆଗ୍ରହ ଟିକେ ହେଲା, ସବୁ କଲୁ। ଯେତେବେଲେ ମା ବାପା ବି ପୂଜା କରୁଛନ୍, ଭାଇ, ତାପରେ ଭଉଣୀ କରୁଛେ। ଆମେ ମିଡିଆରୁ ଜାନଲୁ, ଘରେ 30 ବର୍ଷ ହେଲା ପୂଜା ହେଇ ଆସୁଛେ। ଏ 30 ବର୍ଷ ଭିତରେ ଆପଣଙ୍କର ଏନ୍ତା ଗୋଟେ କୌଣସି ମୁହୂର୍ତ୍ତ କହୁନ୍ କି ଏନ୍ତା କୌଣସି ଗୋଟେ ଘଟଣା କହୁନ୍, ଯାହାକି ଆପଣ ଜୀବନରେ କେବେ ଭୁଲି ନାଇଁ ପାରନ୍, ସ୍ମୃତି ହେଇକି ରହିଯାଇଛେ? ସ୍ମୃତି ବେଲେ ତ ଯେ ମୋର୍ ବଡ ଭାଇ ଆନ୍, ଯେ ଆମ ପାଖେ ଏବେ ନାଇଁନ, ବାକି ଅଛନ୍, ବାକି ସମସ୍ତ ସାମ୍ନାରେ ସେନେ ସେ ନାଇଁନ। ବାକି ଯେ ପୂଜା କରୁଥିଲେ, ଯେ ହଉଛନ୍ ଘରର୍ ଯେ ହଉଛନ୍, ଯେ ବାବାକେ ଯେ ମାନିଥିଲେ, ଯାହାକେ ଯେ ସପନା ହେଇଥିଲେ, ସେ ଆମର୍ ସାଙ୍ଗେ ଏବେ ନାଇଁନ। ସେଟା ଗୋଟେ ବହୁତ ଆମକୁ ବହୁତ ଦୁଃଖର କଥା ବି, ଆଉ ବହୁତ ଖୁସିର କଥା ବି, ଯେ ଆମକୁ ପରିବାରକୁ ଆଉ ଗୋଟେ ଭଗବାନକୁ ଛାଡିକି ଯାଇଛନ୍। ବହୁତ ଖୁସି ଲାଗୁଛେ, ଆଉ ସେ ନାଇଁ ଥିଲେ ବି ଅଛନ୍ ବାଗିର୍ ଲାଗୁଛେ। ଆଉ ପୂଜା ପୂଜି ଯେତେ ବି କରୁଥିଲୁ, ସେ ବି ସେନ ଜାଗାରେ ଅଛନ୍, ପୂଜା ପାଉଛନ୍। ଆଉ ଆମ ଘରେ ଯେ ଯେତେବେଲେ ବି ଫାଷ୍ଟ ପୂଜା, ଆମ ସେ ମଝିର୍ କର୍ଜା, ଆମେ ଯେନ୍ ପୂଜା ଘରେ ଯେନ୍ ପୂଜା ଯେନ୍ ବାବା ବାହାରସନ୍, ସେ ଜାଗାରେ ନାଗ ନାଗିନୀ ରହୁଛନ୍। ସେନୁ ଆମେ ଯେତେବେଲେ ପୂଜା କଲୁ, ସେ ସନ୍ତୋଷ ପୂଜା ଫାଷ୍ଟ କଲୁ କି ନାଇଁ, ସେନୁ ସେ ସନ୍ତୋଷ ପୂଜା କଲା ବେଲେ ପୁରା ମାଟି ସେନୁ ବାହାରଲେ ବିନୁ, ଯେନ୍ ତାଙ୍କର୍ ଯେନ୍ ସ୍ଥାନ ଅଛି, ମହାପ୍ରଭୁ ଯେନ୍ ବାହାରଲେ, ସେନୁ ଗୁଟେ ବଡ ନାଗ ନାଗିନୀ ଯେନ୍ ବାହାରଲେ, ସେନୁ ବି ରୋଷେଇ ବି କରିଥିଲି। ସେନୁ ଖାନା ପିନା ସେ ପୁରା ସବୁ ଆମ ଘର୍ ସବୁ ଗୁଟେ ହେଇଥିଲା ତ, ଗୁଟେ ହେଇଥିଲା ସବୁ। ସେନୁ ଖାନା ପିନା ଶୁଆ ସବୁ କରୁଥିଲେ ସେନୁ। ସେମାନେ ବି ସେ ନାଗ ନାଗିନୀ ବାହାରୁଥିଲେ, ଆମର୍ ଖାଇବା ପାନି ନୁ ନେଇକିରି କ୍ଷୀରରୁ ନେଇକିରି ସେମାନେ ବି ସବୁ ଖାନା ପିନା ସବୁ କରୁଥିଲେ। କେବେ ବି ଆମକୁ କିଛି ନାଇଁ ହେଇ। ସେଟା ଗୁଟେ ଭଗବାନର ଗୁଟେ ଆଶୀର୍ବାଦ ହେ। ସେନୁ ଦେଖିକିରି ରହୁଛୁ। ବର୍ତ୍ତମାନ ଆମେ ପରିବାରର ଆଉ ଜଣେ ସଦସ୍ୟଙ୍କୁ ଭେଟ୍ମା, ଯିଏ କି ପୂଜା ପାଠରେ ତାଙ୍କର ଧ୍ୟାନଟା ରହିଅଛେ ଆଉ ପୂଜା କରବାର୍ ଦାୟିତ୍ୱ ସେ ନେଇଛନ୍। ଆଉ ଝିଅ, ତୁମର୍ ନାଁ ଟିକେ କହେବ? ମୋର୍ ନାଁ ମୀନା ବଗର୍ତ୍ତି। ମୁଇଁ ଘରର 7 ନମ୍ବର ସଦସ୍ୟ। ଇ ପୂଜାକେ ନେଇକିରି ତୁମର୍ ଭିତରେ ଯେନ୍ ଭାବନା ରହିଅଛେ, ସେ ଭାବନା ଆମକେ ମାନକେ ଟିକେ ଶୁନ। ଆମେ ସେ ପୂଜା ବାବଦରେ ଟିକେ ଜାନବାର୍ ଲାଗି ଚାହୁଁଛୁଁ। ମୁଇଁ ତ ଛୋଟ୍ ବେଲୁ ପୂଜା ନି କରିଥି, ଯେତେବେଲେ ବଡ଼ଦା କରୁଥିଲା, ତାର୍ ସାଙ୍ଗେ ହିଁ ମୁଇଁ ପୂଜା କରୁଥିଲି। ଆର୍ ମତେ ଦିନେ ବି ପୂଜା ନି କଲେ ଭଲ୍ ଲାଗେ, ମନ୍ ପୁରା ଅଶାନ୍ତି ଲାଗ୍ସି। ମହାପୁରୁକେ ପୂଜା କଲେ ହିଁ ମତେ ଆମେ ଆପଣଙ୍କର ପଡ଼ାରେ ଯେତେବେଲେ ଆସିକିରି ପଚରାଲୁ, ଆପଣଙ୍କର ଇ ପୂଜା ପୀଠ ବାବଦରେ ବହୁତ ଲୋକ୍ ବହୁତ କଥା କହିଲେ, ବହୁତ ଖୁସି ଲାଗଲା। ଇ ପୂଜା ପଦ୍ଧତିକେ ନେଇକିରି ବା ପୂଜା ପାଠକେ ନେଇକିରି ବା ତୁମର ଅନୁଭୂତି କାଣା, ସେଟା ଟିକେ ଆମକେ ଶୁନାବ। ବାବା ତ ମତେ ଦାୟିତ୍ୱ ଦେଇଯାଇଛନ୍, ମୁଇଁ ସେ ପୂଜା ପାଠ କରବାର୍ ଲାଗି ଏକା ମତେ ଦାୟିତ୍ୱ ଦେଇଛନ୍, ମୁଇଁ ସବୁବେଲେ କରୁଛେଁ। ଆଉ ମୁଇଁ ଯେତେ ଥିମି, ମୋର୍ ଯେତେ ଏନ୍ତା ମୋର୍ ଜୀବନ ବି ଥିବାର୍ ତକ୍ ମୁଇଁ ପୂଜା କରମି ନେ। ହଉ, ଧନ୍ୟବାଦ। ଆମେ ଆଉ ଜଣେ ସଦସ୍ୟକୁ ଦେଖୁଛୁଁ। ଆମେ ଯେତେବେଲେ ପରିବାରରେ ଆଲୋଚନା କରୁଛୁଁ, ଆମେ ଆଉ ଜଣେ ସଦସ୍ୟକୁ ଦେଖୁଛୁଁ, ଆମେ ତାଙ୍କର ବି କିଛି ପ୍ରତିକ୍ରିୟା ରଖମା। ଆପଣ ଏ ଘରର ଆଉ ଜଣେ ସଦସ୍ୟ? ହଁ, ମୁଇଁ ସଦସ୍ୟ ବୋଲି କହବାର୍ ଲାଗି ବାଧ୍ୟ ହେଇଯାଉଛେଁ। କାଁ ହେଲା ଯେ ବେଲେ, ବାବା ଯେତେବେଲେ ଥିଲେ ମତେ ଝିଅ, ତୁଇ ମୋର୍ ଝିଅ ଆଏ ବୋଲିକରି ମତେ ସେଦିନ କହିଛନ୍, ଆଉ ସେଦିନ ମୁଇଁ ଝିଅ ହେଇସାରିଛେଁ ଅଲରେଡ଼ି। ଇ ପୂଜା ତାହେଲେ ଆପଣ ବି ଆପଣଙ୍କ ଛୁଆ ଦିନୁ ଦେଖି ଆସୁଥିବେ, ତ ଏଇ ପୂଜା ବାବଦରେ ଆପଣ କାଣା କହେବେ? ଏ ପୀଠ ବାବଦରେ ଆପଣ କାଣା କହେବେ? ଆଜି ତ ସୋସିଆଲ ମିଡିଆରେ ବି, ମାନେ କେତେଟା ସୋସିଆଲ ମିଡିଆରେ ବି ଆସିଗଲାନ ଆମର ମନ୍ଦିରଟା ଚର୍ଚ୍ଚାରେ। ତ ମୁଇଁ କହବାର୍ କେ ଚାହୁଁଛେ ଯେ ଆମର ପଡ଼ାରେ ବି ଗୁଟେ ମନ୍ଦିର ଅଛେ, ଆଉ କେନ୍ତା କି ଆର୍ ଲୋକଲୋଚନରୁ ଆହୁରି ଆଗକି ଯିବା ଆମର ମନ୍ଦିରଟା, ଆଉ ସମସ୍ତେ ଜାଣିପାରବେ, ତାର୍ ପ୍ରତି ଟିକେ ଧ୍ୟାନ ଦେଲେ ମାନେ ଭଲ୍ ହେବା। ସମସ୍ତେ ଜାଣିପାରୁନ୍ ଆମର ମନ୍ଦିରଟା ଇନ ଗୁଟେ ଅଛେ ବୋଲିକିରି। ଧନ୍ୟବାଦ। ଆମେ ଏତେବେଳେ ଯାଏ ଆଲୋଚନା କରୁଥିଲେ, ବିଭିନ୍ନ ସଦସ୍ୟଙ୍କର ବିଭିନ୍ନ ମତାମତ ନେଉଥିଲେ। ଏବେ ମାଙ୍କୁ ପ୍ରଶ୍ନ ମୋର ଇଟା ଯେ ଖାଲି ଇନ ଘରେ ପୂଜା କରସନ୍ କି ଆମର ହିନ୍ଦୁ ରୀତିନୀତି ଆକାରେ, ବିଭିନ୍ନ ପରମ୍ପରା ଆକାରେ ବିଭିନ୍ନ ପ୍ରକାର ପୂଜା ହେସି, ସେ ଉପରେ କହେବେ, କାଁ କାଁ ପୂଜା ହେସି ଆଉ ସେ ପୂଜା ମାନକେ ଆପଣ ମାନେ କେନ୍ତା କରି କାଣା କରସନ୍ ଯେ କହେବେ। ହଁ, ଶୀତଳ ଷଷ୍ଠୀ କରସୁଁ। ଆଉ ଆମେ ଚାନ୍ଦା ଭେଦା ନି କରୁ, ଆମେ ହେନ୍ତା ଆମେ ଯାହା ଭଗବାନ ଆମକୁ ଯାହା ଦେଇଛନ୍, ସେ ହିସାବରେ ଆମେ କରସୁଁ, ବାହ୍ମଣ ଲଗାସୁଁ। ଆଉ ଯେ ମହାପୁରୁ ନେମୁ ବୋଲିକରି ଯେ କହେସନ୍, ପାର୍ବତୀ ମାଙ୍କୁ ନେସନ୍, ସେନକେ ଆମେ ବରାତି ବି ଲମାସୁଁ ଭଗବାନଙ୍କୁ, ଗୁପ୍ତେଶ୍ୱର ବାବାଙ୍କୁ। ଆଉ ଆମେ ଯେନ୍ ଜାଗାକେ ନେଇ ପାରୁ ବୋଲିକରି ମାଲପଡ଼ାକେ ବରାତି ନେବାର୍ ଲାଗି କହିଲେ, ବର୍ଷେ 15 ବରଷ ହେଇଗଲାନ, ସେମାନେ ବରାତି ନେଇଥିଲେ ମହାପୁରୁଙ୍କୁ। ବେଲେ ଆମେ ନେଇ ପାରୁ, ହେତେ ଦୂରକେ ଆମେ ବରାତି ନେଇ ପାରୁ, ଆମର ତ କିଛି ନାଇଁନ ବୋଲିକି ଯେତେବେଲେ କହେଲୁ, ସେମାନଙ୍କର ମନକେ ଦୁଃଖ କଲେ। ଦୁଃଖ କଲେ ଏନ୍ତା ତାର ଆର ଦିନେ ଆମକୁ ବାବା ମା ସପନା ଦେଲେ ଯେ ତୁମେ କାଁ ହେଲା ଯେ ନାଇଁ ବୋଲୁଛ ପୂଜାରୀ, ଆଉ ପୂଜାରେ ନାଇଁ ବୋଲି ମନା କରୁଛ, ସେ ଭକ୍ତ ତ ମତେ ଡାକୁଛେ, ଆଉ ମୁଇଁ ଯିମି ସେ ଜାଗାକେ ବୋଇଲେ। ଯେତେବେଲେ କହେଲେ ମା, ସକାଲୁ ଆମେ ଯାଇକରି ସେମାନଙ୍କୁ ଯାଇକରି କହେଲୁ ଯେ ମା ତ ସ୍ୱୀକାର ଦେଲେ, ଯେନ୍ତା ବି ହଉ ଆମେ ବରାତିଟେ ଲମାମୁ, ବାବାଙ୍କୁ ନେମୁ। ମାଲପଡ଼ାକେ ସେନୁ ବରାତି ଆମେ ଲମାଲୁ, ସେ ଜାଗାକେ ବରାତି ନେଲୁ, ସେନୁ ବାହା କରି କରି ବରାତି କରି କରି ଆନଲୁ ମନ୍ଦିରକେ। ତାଙ୍କର ବି ବିଶ୍ୱାସ ହେଲା ଯେ ସେ ମାଙ୍କୁ ବାବାଙ୍କୁ ଦେଖିଲେ, ସେମାନଙ୍କୁ ବି ସପନା ହେଇଥିଲା, ବୋଲିକରି ସେମାନେ ସେ ଜାଗାକେ ଯାଇଥିଲେ ମା। ତାପରେ ଶିବରାତ୍ରି କରସୁଁ। ଶିବରାତ୍ରି କଲେ ଜାକ୍ ଜମକରେ ହେନ୍ତା ଆମର୍ ଶକ୍ତି ହେବା, ଯାହା ଆମର୍ ହାତେ ଜୁଟବା ତାହା କରସୁଁ। ଆଉ ଆମେ ଚାନ୍ଦା ନି ମାଗୁଁ। ତାପରେ ଶ୍ରାବଣ ମାସେ ବାବା ପାଟିବାଲି ଆଏସନ୍, ବାବୁମାନେ ବାହିନରୁ ବି ଆଏସନ୍। ଶ୍ରାବଣ ମାସେ ଯେନ୍ ଭକ୍ତ ବି ଯେତେ ଆମେ ଯାହା ଆମର୍ ହାତେ ଥିବା ତାହା ବାଲ୍ ଭୋଗ ଦେସୁଁ, ଯଥାଶକ୍ତି କରସୁଁ। ଆଉ ସେ ଆମକୁ ସପନା ଦେଇଥିଲେ ବାବା ବି, ତୋର୍ ଯେତେ ଶକ୍ତି ହେବା ତୁଇ ସେତେ କରବୁ, କାହାକେ ନିରାଶ କରି ନି ଫିରାବୁ ଯେନ୍ ଭକ୍ତ। ଆର୍ ଯେନ୍ଟା ନାଇଁ ହେବା ବି, ସେଟା ବି ତାମାନେ ଯେତେ ଥିବା ବି ସେଟା ସବୁ ଭକ୍ତକେ ହେଇଯାଏସି। ଏତ୍କି ବି ଆମର୍ ତାମାନେ ବିଶ୍ୱାସ ଅଛି। ମାନେ 50 ଲୋକ୍ ଥିଲେ, 40 ଲୋକ୍ ରନ୍ଧା ହେଇଥିଲେ ସେ 50 ଲୋକକେ ହେଇଯାଏସି। ଆଉ ଦଶହରା ମାସେ ମା ବାହାରସନ୍, ଆମେ ସେ ବାହାରେ ଭାଇ ଜୁତିଆ କରସନ୍, ପୁଅ ଜୁତିଆ କରସନ୍, ଖଣ୍ଡା ପୂଜା କରସୁଁ, 16 ଦିନ ତକ୍ ବି ପୂଜା ବସସନ୍ ମା। ସେଟା ମାନେ ପୁନେଇ ପରବ ସବୁ କରସୁଁ। କାର୍ତ୍ତିକ ମାସେ ବି ପୂଜା କରସୁଁ। ହିନ୍ଦୁ ରୀତି ଅନୁସାରେ ଯାହା ଯାହା ପୂଜା ହେବା କଥା, ମାନେ ସବୁ ପୂଜା ଇନୁ ହେସି। ପୂଜା ହେସି। ଆର୍ ଏଥିରେ ପରିବାର ସାଙ୍ଗେ ସାଙ୍ଗେ ପଡ଼ାର ଲୋକ୍ ବି ସହଯୋଗ କରସନ୍। ସହଯୋଗ। ଧନ୍ୟବାଦ। କାଟ।